ສະຫວັດດີຈ້າ ສະບາຍດີພີ່ນ້ອງ ສະບາຍດີ ສະບາຍດີ ສະບາຍດີ. ຂັ້ນຕອນສຸດທ້າຍແລ້ວ ຕອນນີ້ 11 ໂມງ 11 ໂມງກວ່າໆແລ້ວ. ຫົດຜັກ ຫົດຕົ້ນໄມ້ຕັ້ງແຕ່ 6 ໂມງ 11 ໂມງຍັງບໍ່ແລ້ວຢູ່ພີ່ນ້ອງ ເພາະນາງຫົດນ້ຳຫຼາຍ ແຕ່ວ່າຢາກໃຫ້ມັນສັດເດ້ ເພາະວ່າຍາມແລ້ງນີ້ ຄັນເຮົາຫົດຕົ້ນໄມ້ ເຮົາຫົດນ້ຳຫຼາຍ ຕົ້ນໄມ້ມັນຊິສັດໄວ ມັນຊິໃຫຍ່ໄວ ເພາະວ່ານາງຢາກໃຫ້ຕົ້ນໝາກພ້າວໃຫຍ່ໄວ ໃຫ້ມັນທັນປີໜ້າ. ໂອ້ຍ ມັນກໍຕ້ອງ ບາງຄົນເຂົາຈະປູກໝາກພ້າວນັ້ນ ເຂົາວ່າມັນອອກລູກປະມານ 2 ປີເຖິງ 3 ປີ ຖ້າເຮົາດູແລດີນະ ປະມານໄລຍະ 3 ປີມັນຊິແຕກແທງກັນ ເຂົາວ່າ 3 ປີແທງກັນ ທັນບໍ່ເນາະ. ແຕ່ກໍຢາກໃຫ້ພວກຕົ້ນໝາກຢ່າງອື່ນມັນໃຫຍ່ນຳ ເພາະມັນແບບວ່າ ເພາະມັນເປັນໄມ້ຕອນເນາະ ດຽວນີ້ເນາະ ອີ່ຫຍັງກໍໄດ້ເປັນໄມ້ຕອນ ມີແຕ່ປູກເມລັດໝາກພ້າວ ເລັ່ງນ້ຳ ເວລາຫົດນ້ຳຫົດດົນຈັ່ງຊີ້ແຫຼະພີ່ນ້ອງ ຄິດເອົາຫົດຕັ້ງແຕ່ 6 ໂມງ ຈົນ 11 ໂມງຍັງບໍ່ແລ້ວນະ. ຫົດມັນຫຼາຍໆ ຫົດຫຼາຍໆ ຫຼາຍ ວ່ານາກໍຕໍ່ທໍ່ລົງນ້ຳ ບໍ່ໄດ້ຫົດມາເປັນອາທິດສອງອາທິດນະ ຕໍ່ທໍ່ລົງນ້ຳແລ້ວກໍຫົດ ຫົດ ຫົດ ເພາະໜ້າແລ້ງນີ້ຕົ້ນໄມ້ມັນຊິງາມ ມັນຊິໃຫຍ່ໄວ ມັນຊິງາມ ເພາະວ່າເຮົາກຳກັບນ້ຳໄດ້ ຕົ້ນໄມ້ໜ້າແລ້ງມັນຊິງາມ ເພາະວ່າມັນບໍ່ບວມບໍ່ຫຍັງເນາະ. ອັນນີ້ຂໍຂອບຄຸນຂອງຝາກ ເພິ່ນຝາກໄອ້ຄຣີມກັນແດດ ຕົວນັ້ນມັນເປັນຄຣີມກັນແດດທີ່ປະສົມໄອ້ຫຍັງວະ ແຕ່ກ່ອນເພິ່ນເຄີຍຝາກສະບູມາໃຫ້ໄດ໋ ຝາກສະບູພູເຂົາ ຝາກນັ້ນນະ ໃຊ້ດີ ໃຊ້ດີ ສິວຫາຍ. ເຫັນຝາກກັນແດດມາໃຫ້ຈ້າ. ຝາກກັນແດດມາໃຫ້ ພໍດີແຫຼະ ບໍ່ມີກັນແດດທາພໍດີ. ຄຸນວີລັດເຫຼື ວີລັດ ຊື່ນສາຍ ຂອບຄຸນນະຄະ ຝາກມາໃຫ້ສອງເທື່ອແລ້ວ. ກັນແດດ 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 ແຕ່ມີກັນແດດທາແລ້ວ. ຄຣີມກັນແດດເນື້ອບາງເບົາ ຊຶມໄວ ໄມ່ໜຽວເໜີະໜາ. ມາລາ ຊັນສະກຣີນເຫາະ ບາຣີເຫາະ ບາເຣຍ ບາເຣຍເຫາະ ນີ້ຈ້າ ຂາຍສິນຄ້າ ບໍ່ໄດ້ຖາມລາຄາວ່າຫຼອດເທົ່າໃດເນາະ ເພິ່ນຝາກມາໃຫ້ ແລ້ວເພິ່ນຂາຍຂອງຫັ້ນນະ ເປັນແນວຂາຍຂອງ ຂາຍແບຣນນີ້. ນາງກໍຢາກຂາຍຂອງນີ້ນະຄັບ ບໍ່ມີທຶນຊື່ໆ ເປັນແມ່ຄ້າຢາກສ້າງແບຣນ ຢາກຂາຍຂອງ ບໍ່ມີທຶນ ມີທຶນ ໃຊ້ທຶນຫຼາຍ ທຶນການຕະຫຼາດເທົ່າອີກ. ຈ໊ະເອ ໜຶ່ງຫຼອດສວຍໆເລີຍຄ່ະ 50 UV. ຈ້າ ຂອບຄຸນນະຄະ ສຳລັບຄຣີມກັນແດດຈ້າ. ນີ້ຫົດນ້ຳຕົ້ນນີ້ແລ້ວ 11 ໂມງຊິອາບນ້ຳ ແລ້ວກະຊິແຕ່ງໂຕ ແລ້ວຊິໄປຖ່າຍຄລິບກັບພວກແກມມາລາ ເຈດສີ ເຈດຈຽບກ່ອນພີ່ນ້ອງ ຫາຖ່າຍຄລິບກ່ອນ ພໍມີລາຍໄດ້ ຈ່າຍນັ້ນຈ່າຍນີ້ ເພາະເງິນເດືອນຢູທູບບໍ່ອອກ 2 ເດືອນແລ້ວ ຍັງບໍ່ມີລາຍໄດ້ ມັນບໍ່ຮອດ 100 ຫຼຽນ. ພໍ້ກັນກັບເພື່ອນໆນະຄັບ ຫາເລາະຖ່າຍຄລິບກັບໝູ່ພີ່ນ້ອງຈ້າ. ພໍ້ກັນທີ່ບ້ານເຈດຈຽບເດີ ຄືວ່າອຳລາວ່າໄປບ້ານເຈດຈຽບບໍ່ ແຊັດມາ. ກາງທາງ ເສຍເງິນອີກແລ້ວ. ເຖິງບ້ານເດີຍເທົ້າແລ້ວຈ້າ. ຊຸດງາມແທ້ຄະ ໃສ່ມົກໃສ່ໝວກ ຈະຄືມາດາມນີ້ແຫຼະ ຈະຄືເມຍຝຣັ່ງນີ້ແຫຼະ. ນາງກໍຄືເມຍຝຣັ່ງຢູ່ເດ້ ກົນຫຍັງເນາະ ໃສ່ຊຸດນີ້ກໍຄືເມຍຝຣັ່ງຢູ່ເດ້. ໄດ້ຢູ່ບໍ່? ໄດ້ ໄດ້ ໄປ ໄປ ໜ້າຕາມຶງຄ້າຍໆກັບອັນແມ່ໃຫຍ່ທີ່ລາວດັງໆຫັ້ນນະ ທີ່ມີອອບຟິດຢູ່ຕົ້ນໝາກພ້າວຫັ້ນນະ. ຄືໃດ ຄືໃດກໍເບິ່ງແດ່. ມາພໍລະ ພໍດີເລີຍ. ກິນເຂົ້າ ກິນເຂົ້າ ກິນເຂົ້າຈ້າ. ເອົາມາ ເອົາມາ. ເປັນວ່າຮອດຈັງຫວະກິນເຂົ້າເນາະ ຈະແມ່ນວ່າດັງດີ. ມາ ມາ ພໍດີເລີຍ. ມາ ມາຮອດກໍໄດ້ກິນເຂົ້າໂລດ. ແມ່ມຶງໄດ້ຜູ້ຕຳໝາກຫຸ່ງ ມັນກໍຈວດໆໂລດ. ອຳມາລາມາແລ້ວ ມັນບອກມັນມາແລ້ວບໍ? ຈະວ່າຊີ້ເດ້. ມາ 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 ດຽວໃຫ້ອີ່ເຖົ້າມັນແພງແນວຕຳໄປໃຫ້ມຶງກິນຢູ່. ແປກນະ ເຂົາເຈົ້ານັດກັນແຕ່ງໂຕ ພວກນີ້ຄືແຕ່ງໂຕງາມເບິດສອງແທ້ວະ. ອີນີ້ກໍໃສ່ໝວກ ກໍວ່າແຕ່ເມຍຝຣັ່ງ ຄື ຮູ້ສຶກວ່າຈະຜົມດົກປົກໄຫຼ່ເນາະເວີຍ. ເຮີ້ຍ ຄັນໃສ່ຊຸດ ຄືອັນອີນຫຍັງເກາະ ມາດາມກົກພ້າວ ອັນອີນນີ້ນະ ອອຟຟິດຢູ່ກົກພ້າວຢູ່ອັນນັ້ນນະ ຄືໄດ໋ ມຶງວ່າບໍ່? ຄືບໍ່? ຄືເນາະ. ໄປຍ່າງຕາມຊາຍຫາດ. ທີ່ລາວມີ ທີ່ລາວສ້າງຄອນເທັນ ກົກພ້າວ ກົກພ້າວ ອັນ ຕາມຊາຍຫາດ ອອຟຟິດລາວຢູ່ໃນກົກພ້າວ ຈັກຊື່ຫຍັງ ເຕັມຊິເລືອດ ເຫັນຄລິບລາວຕະຫຼອດດອກ ຄືເນາະ. ນາງເປັນຄົນລາວ ຄົນໄທອະ ຄົນຕິດຕາມນາງຫຼາຍໃດ໋ ນາງດັງທາງເຟສເນາະ ຈັກຊື່ຫຍັງວະ ເຫັນຕະຫຼອດຢູ່. ຈະກິນອະໄລ ກິນເຝີເຫລອ? ບາร์บี้ເມືອງໄທນັ້ນເດ້ ນາງກໍກິນຕຳແລ້ວ ເຕັງນຳມາຮອດກໍມີແນວກິນໂລດ. ກຳລັງຕຳແຊບ ຈຸກໆ ອັນນີ້ເດ້. ລົມໜາວມາອີກແລ້ວຈ້າ. ມື້ນີ້ທັງເໝືອນວ່າຊິຝົນຊິຕົກ. ເປັນຫຍັງ? ເຈັບມົດລູກມັນອີກລະ. ອຸກເດ້ ເຮີ້ຍ ປົກກະຕິຄົນມີ ເຂົາວ່າຄົນມີຜົວນັ້ນ ຊາວເປັນອັນນີ້ເດ້ເຮີ້ຍ ຄັນເປັນຜູ້ຍິງກໍຊາວເປັນ ອ້າວ ມົດລູກຕື້ນແລ້ວຜົວທັງເຂົາໃຫ້. ຊາວເຈັບມົດລູກນະ. ເຈັບມົດລູກ. ມາຕອດ. ມັນມີແນວຕຳຕະຫຼອດ ເຫັນບໍ່ສູ ລາວເບິ່ງເປັນຫຍັງກິນບໍ່ເຫັນ. ອອກມາອັດຄລິບດ່າເຈົ້າໄດ໋. ໂອ້ຍ ເຈົ້າຄິດວ່າຊິຄັນຄິ້ວຂ້ອຍຕິ ບໍ່ລະຄາຍເຄືອງ. ຄືເດ້ ແນມໄກໆ ເດ້ ຄືມາດາມຢູ່ເນາະ. ມາດຳບໍ? ເສຍດາຍຜົມມັນກ່ອນ ຜົມມັນຍາວໆ ງາມໆ. ອຳມາລາດກ່ອນກໍຜົມຍາວໆ ງາມໆ ເດ້. ເອົາມາຕິດຢູ່ຕອນນັ້ນ ມັນຕັດມາຕິດມັນດີແລ້ວ. ບໍ່ ຮັກມັນຮັກເຖົ້າ ມັນຍັງຜົມໜາດີເຖົ້າເນາະ ເຕັມມັນຜົມບາງ ໆ. ຜົມນາງເສັ້ນໃຫຍ່ແລ້ວມັນໜາ ໜາ ຜົມມັນຕັ້ງໜາ. ຮອດແລ້ວກໍມານັ່ງກິນເຂົ້າ ແລ້ວກໍຮັກກັນນີ້ນະ. ມາກິນກ່ອນ ຈະໄປເດີ ເຂົາຈະຮ້າຍ ເຂົາຈະຮ້າຍ ເຂົາໄປຫາກິນນ້ຳອີ່ຫຍັງມານີ້ນະ ປາກມອງລີນໆຢູ່. ໃສ່ລູກນະ ຕຸ້ຍແລ້ວ. ອັນນັ້ນມັນກິນຫຼາຍ ມັນຈັ່ງຕຸ້ຍເປັນຕາແພງເລີຍ. ນ້ຳອັນສີບໍ່ໄດ້ຢາກກິນນະ. ຄືຈະວ່າຂ້ອຍເຫັນບ່າວມີລະປູກຜັກບົ້ງແກ້ວຂາຍບໍ່? ຄືວ່າອຳມາລາມາປູກຕອນນັ້ນນະ ອຳມາລາ ບໍ່ເຮີ້ຍ ມັນຍັງໆຢູ່ເຮີ້ຍ. ລະປູກແຕ່ຕອນຍາມນາ. ບໍ່ປູກຕອນນັ້ນເດ້ ອຳມາລາເພິ່ນເອົາມາປູກແມ່ນຕິ. ມັນປາໃຫ້ມັນແຫ້ງ ຜັກບຸ້ງແກ້ວຢູ່ ມັນເປັນຜັກບຸ້ງໜອງ ຜັກບຸ້ງນ້ຳ ແຫ້ງນ້ຳ ແຫ້ງນ້ຳຂີ້ໝູລ້າງລົງໄປເດ້ ປໍ. ເອົາ ຄືອັນໃນບ້ານເຂົາ ອັນອາຈິດນະ ເຂົາເຈົ້າປູກ ນ້ຳຂີ້ໝູໃດ໋ ແຕ່ວ່າຍ້ອນບໍ່ໄດ້ຈຸ່ມຍາມໃດ໋ ຍອດມັນຊິຊີ້ຂຶ້ນສຳລາ ເປັນສີຜັກບຸ້ງແກ້ວນະ. ເອົາບ່ອນທີ່ໄປເອົາມາປູກອຳມາລາ ທີ່ບ່ອນນ້ອງຊະເຂົາກໍປູກຂາຍຢູ່ແລ້ວ. ຍອດມັນຊິເດ່ຂຶ້ນມາເທິງພີ້ໃດ ມັນບໍ່ໄດ້ຈຸ່ມລົງໄປນ້ຳ. ຫາກເລື່ອງງາມນະ ງາມ ທັງງາມ ທັງກອບ ທັງຍອດໃຫຍ່. ຈ້າ ເຖິງນີ້ແລ້ວຄ່ະ ມາຄົບທີມແລ້ວຈ້າ ພີ່ນ້ອງຈ້າ ມາລາກໍມາແລ້ວ. ເອົາຫຍັງເອີ້ນຜົວ ບໍ່ມີແນວຕິດບໍ່? ຫຍັງ? ແນວຕິດເງິນບໍ່ມີບໍ່? ບໍ່ມີ. ໂອ້ຍ ຈ່າຍໄດ້ຢູ່ດອກ ຊັ້ນມາກໍໄດ້. ເປັນແນວໃດ? ເບິ່ງແດ່. ໂອ້ຍ ຊິຝາກບັນຍາກາດໄວ້ສ່ຳນີ້ລະພີ່ນ້ອງ ເບິດມາຄົບສູ່ຄົນແລ້ວພຸ້ນ ນັ່ງຢູ່ຄົນລະແຈ ຢູ່ມາດາມສອງມາດາມ. ໄປນອນອັນ ໄອ້ນັ້ນ ພໍ່ໃຫຍ່ພອນ ໄປລົງພຸ້ນເນາະ. ຫານອນຫຼິ້ນຢູ່ຕູບເຮີ້ຍ ມີມະຂາມເປັນຢູ່ ກ້ອຍແຈ່ວລົງໄປເດີ ກິນສົ້ມ. ເພິ່ນຢາກກິນ